ສະບາຍດີຕອນຖ້າປັ້ນເຂົ້າທາງນີ້ນະ ໄດ້ຈັກສອບ? ໄດ້ກີ່ກະສອບຈ້ະ? 55 ວາດ ໝານຂະໜາດເລີຍ ພີ່ນ້ອງເອີຍ. ສະບາຍດີຍາມແລງໆ ອັນນີ້ຊຸມພໍ່ແກ້ວເພິ່ນແກ່ເຂົ້າ ທາງນີ້ບໍ່ຖ້າປັ້ນເຂົ້າ ລົດປັ້ນເຂົ້າຍັງບໍ່ມາ. ປ້າແກ້ວເພິ່ນອັນນັ້ນ ເອົາລົດອັນກ່ຽວເອົາ ພີ່ນ້ອງເອີຍ ກໍເລີຍໃຫ້ລົດຊຸມອາວຊຸມພີ່ນ້ອງນັ້ນແຫຼະ ແກ່ມາສົ່ງໃຫ້ເນາະ ຈົນຄ່ຳຈົນມືດຈົນເດິກເລີຍ. ຕອນນີ້ເວລາປະມານ 1 ທຸ່ມນີ້ແຫຼະ ພີ່ນ້ອງເອີຍ. ທາງດາວກັບອ້າຍບາງກະລົດປັ້ນເຂົ້າໂທມາວ່າຊິມາປັ້ນໃຫ້ ວ່າຊິປັ້ນຢູ່ບໍ່ກາງຄືນນະ ປັ້ນວ່າ ກໍເລີຍອອກມາຖ້າ. ຈົນຄ່ຳຈົນມືດ ມາແຕ່ນາໂຄກພຸ້ນ ຮ່າໆ ໝານບໍ່? ທາງນີ້ວ່າຖ້າປັ້ນເຂົ້າ ດຽວນີ້ນະຍັງບໍ່ມາຢູ່. ເອີ ລາວໂທມາຖາມແລ້ວ ຊິປັ້ນຢູ່ບໍ່? ປັ້ນວ່າ ບໍ່ ຊຸມເອື້ອຍອັນນະ ອ້າຍນ້ອຍ ເອີ ຊຸມໄປຊິງ. ໃສ່ລົດດຳນ້ອຍມາ. ຄ່ຳມືດແລ້ວ ໃຄແຕ່ຊຸມອາວນາໃກ້ ເພິ່ນອັນໃສ່ລົດກ່ຽວພ້ອມກັນ ພີ່ນ້ອງເອີຍ ນາຫຼາຍທົ່ງ ນາຊຸມອາວພັດໄຮ່ໃຫຍ່ເນາະ ເພື່ອຊິແລ້ວ ວ່າຈົນຄ່ຳຈົນມືດຈົນເດິກຈົນດື່ນ ສອງຄັນລົດເຂົ້າລົງຂາວ. ທຳງານໂອ ພີ່ນ້ອງ ທຳງານໂອ. ຄ່ຳມືດຕື່ນຕາ. ເອີຍ ພໍດີແລ້ວທາງນີ້ ເອົາທາງນີ້ລົງແລ້ວ ກໍທາງນັ້ນກໍຊິປັ້ນ. ປັ້ນກໍປະໄວ້ຫັ້ນແຫຼະ ມື້ອື່ນເຊົ້າພຸ້ນແຫຼະ. ແຕ່ລາວໂທມາຖາມວ່າປັ້ນຢູ່ບໍ່? ປັ້ນຫັ້ນແຫຼະ ວ່າມື້ອື່ນ ມື້ອື່ນເພິ່ນໄປງານຊຸມອ້າຍບາງນະ ລົດອ້າຍນ້ອຍນີ້ແຫຼະ. ເຂົາເຈົ້າຍັງປັ້ນເຂົ້າຜູ້ໃດບຸ ວ່າແລ້ວຢູ່ຫັ້ນຈັ່ງຊິອອກມາ. ເອົາ ຂະໜົມກໍດຽວອິງຊື້ມາເຜື່ອ ໃສ່ຂອງນ້ອງນະ. ເອົາລົງແລ້ວ ເອົາໄວ້ແລ້ວກໍຍັງຊິຕາກເມັດ ພີ່ນ້ອງເອີຍ. ໃສ່ລົດກ່ຽວ ເຮົາກໍຕາກເມັດເອົາ. ລາງຄົນຖ້າລົດປັ້ນ ໜາວກໍໜາວ ພີ່ນ້ອງ ອາກາດຄືໜາວແລ້ວບັດນີ້. ເຢັນຈ້ອຍໆ ເມື່ອຍນັ່ງເມື່ອຍນອນ. ຈະປັ່ນໄໝຄະ? ຖ້າຈະປ່ຽນໃຈກໍໂທບອກເຂົາຕິ. ມັນກໍປ່ຽນໃຈແລ້ວ ມັນໜາວ ມັນເດິກແລ້ວນີ້ ພີ່ນ້ອງເອີຍ. ຫາກະຈັກໂມງ 8 ໂມງ 2 ທຸ່ມ ໜາວແລ້ວບັດນີ້ເນາະ. ລົມໆ ໜາວໆ ແລ້ວບັດນີ້ ອ້າຍບາງເມື່ອຍນັ່ງເມື່ອຍນອນ ຖ້າລົດປັ່ນເລີຍ ພີ່ນ້ອງເອີຍ. ຊຸມລູກຄ້າກໍຈົນມາ. ເຂົາໄດ້ຈັກສອບ? ຄືວ່າ 50 ນີ້ແຫຼະ. ລົດເຂົາຈະແກ່ມາສົ່ງ ລົດດຳເອົາໃສ່ກັບລົດຮຸນໄດ ເຕັມລົດດຳໜຶ່ງ ກັບລົດຮຸນໄດກໍໜ້ອຍໜຶ່ງ. ເຂົາຊິໄດ້ມາຢູ່ບໍ່? ຮະ? ເອີ ຍັງແຫຼະເນາະ. ແມ່ນຫຍັງ? ເອີ ບໍ່ເງິນບໍ່ໄດ້ສະໝັກເດ ມັນກໍເລີຍ ເອີ ກໍໄປກົດສະໝັກ. ໂອ້ຍ ກໍສະໝັກເອົາ ກໍອີຫຍັງກໍ ຈັກ ຂອງເຮົານັ້ນປ່ຽນໃໝ່ແລ້ວໃດ໋. ຮະ? ມັນປ່ຽນໃໝ່ແລ້ວ. ເອົາ ມັນປ່ຽນແນວໃດ? ຈັກ 208. ລົມພັດ ໜາວເຢັນວອຍໆ ພີ່ນ້ອງ. ເຮົາກໍຕຽມພ້ອມທຸກຢ່າງນະ ແຕ່ລົດປັ່ນໄມ່ມາ. ໂອ້ ສຽງລົດປັ່ນບໍ່ນະ? ສຽງລົດປັ່ນເຂົ້າບໍ່ ຢູ່ສົ່ງພຸ້ນ. ລົດປັ່ນບໍ່ມາພີ່ນ້ອງ. ທາງຄອກໄກ່ກະ ເອົາໄຟ ໂຕນີ້ກໍປາຄາລົດ ເອົາໄຟມາຄັກແນ່. ເຝົ້າກອງເຂົ້າຜູ້ດຽວເດີ້ບາດນີ້ ກໍຈະວັງເວງ ວັງເວງນິດໜຶ່ງພີ່ນ້ອງ. ໜາວກໍໜາວ ໃຫ້ບາງໄປ ໃຫ້ບາງຂຶ້ນເມືອເຂົ້າຫ້ອງນ້ຳ ລົດສັ້ນກໍມາໃໝ່ ກໍຄືໃຫ້ບາງຂຶ້ນໄປຫາເອື້ອຍປານີ ໃຫ້ເຂົາເຈົ້າໂທ ໃຫ້ເອື້ອຍປານີໂທຖາມ ຫຼືວ່າໂທບອກເຂົາເຈົ້າວ່າບໍ່ມາກະຢ່າ ເຮົາກໍຊິເມືອອາບນ້ຳນອນພັກຜ່ອນ. ໜາວຈົນໄດ້ໃສ່ເສື້ອຕົວດຽວທຳອິດ ຈົນໄດ້ເອົາເສື້ອມາໃສ່ອີກ. ໄອ້ບາງເອົາໄຟໂຊລາເຊວມາຕາຍໄວ້ ໄຟລຸງຂາວ. ລົດປັ່ນກໍຄືແບບ ເຂົາເຈົ້າກໍບໍ່ໄດ້ພັກບໍ່ໄດ້ຜ່ອນພີ່ນ້ອງເອີຍ ມື້ໃດກໍເດິກດື່ນ ທ່ຽງຄືນ ໃຜກໍຢາກປັ່ນ ໃຜກໍຢາກແລ້ວຫັ້ນເດ້. ຊິນັ່ງຢູ່ນີ້ຕົວະ ເຈົ້າຊິມາບໍ່? ຖ້າຕັ້ງແຕ່ທ່ຽງແຕ່ບ່າຍພຸ້ນແຫຼະພີ່ນ້ອງ. ຕ້ອງໂທຫາເຂົາເຈົ້າເນາະ ໂທວ່າຕອນບ່າຍເດີວ່າຊັ້ນ ຈັກລົດໃຜມາ ໃຫ້ເຂົາເຈົ້າມາແລ້ວບໍ່ຈັກ. ບໍ່ແມ່ນ ລົດປ້າແກ້ວບໍ? ລົດປ້າແກ້ວ ຄິດວ່າລົດພວກເຂົາເຈົ້າປັ່ນເຂົ້າ ບໍ່ແມ່ນຊ້ຳ. ນັ່ງງົງ ນັ່ງງົງຢູ່ໃນດົງຢາງພີ່ນ້ອງ. ໜາວກໍໜາວ ຄືເອົາຜ້າປົກໄວ້ແລ້ວລະ ເຂົ້າເຮົາກໍໄດ້ ທາງລຸ່ມກໍຊິຊຸ່ມຊິປຽກຫັ້ນແຫຼະ ເຮົາກໍຊິແຍກໄວ້ ແລ້ວເຮົາກໍຊິໄປຕາກເມັດເອົາພີ່ນ້ອງ. ຕົວເນົ່າກໍຊິເນົ່າຢູ່ບໍ່ຈັກ ເພາະວ່າເຂົ້າເຮົາກໍແຫ້ງບໍ່ຄັກ ແລ້ວກໍທາງພື້ນກໍແບບຝົນຕົກມື້ນັ້ນເນາະ ມັນກໍຊິປຽກແດ່. ບັນຍາກາດແບບນີ້ບໍ່ຄ່ອຍມີ ນັ່ງເຝົ້າກອງເຂົ້າຕອນກາງຄືນ ໜາວ ເດືອນແຈ້ງເນາະ ແຕ່ຄາວແຕ່ພໍ່ແຕ່ແມ່ເຂົາເຈົ້າກໍຕີເຂົ້າແລ້ວກາງຄືນ ແຕ່ວ່າດາວເກີດບໍ່ທັນດອກ ເກີດມາກໍເຫັນແຕ່ເຂົາເຈົ້າເອົາອີ່ຫຍັງ ເຫັນຢູ່ແບບລຸ້ນແບບເຂົາເຈົ້າເອົາຈັກນະພີ່ນ້ອງ ແບບຈັກໝຸນໆໆ ແລ້ວກໍເປັນຈັ່ງໃດບຸ ບໍ່ຄິດວ່າເປັນຈັ່ງໃດ ປ້າ ລົມ ໜາວ ທັງໜາວທັງວັງເວງ ໄດ້ຍິນແຕ່ສຽງແມງໄມ້ຮ້ອງກັບສຽງກະລິງ ສຽງກະໂຫຼງງົວ ຈັກພໍ່ໃຫຍ່ທອນ ອັນ ງົວໄວ້ໃສ. ສະຫຼຸບກໍຈັກວ່າຊິໄດ້ເມືອພີ່ນ້ອງເອີຍ ສົງໄສຊິໄດ້ເມືອຄັກໆແລ້ວແບບນີ້. ອາຈານວ່າເດິກແລ້ວ ຄ້ານແລ້ວ ນອນດີກວ່າບໍ່ຈັກ. ມື້ອື່ນໃຫ້ເຂົາເຈົ້າມາປັ່ນ ມື້ອື່ນເພິ່ນອ້າຍບາງຊິໄປງານແດ່ຫັ້ນນະ ກໍເລີຍຊິບໍ່ມີໃຜຢູ່ຊ່ອຍ ແບບຈັບກະສອບເຂົ້າຊ່ອຍດາວ. ຖ້າມື້ອື່ນ ຄັນມື້ນີ້ບໍ່ໄດ້ປັ່ນກໍຈຳເປັນແຫຼະ ມື້ໃໝ່ພີ່ນ້ອງເອີຍ ໃຫ້ພວກລົດປັ່ນເຂົາເຈົ້າແລະຍໍຊ່ອຍ. ເຮົາກໍປັ່ນແລ້ວ ເຮົາກໍປົກໄວ້ນີ້ແຫຼະ ມື້ໃດອ້າຍບາງມາຈັ່ງມ້ຽນ ໂຕໃດຊຸ່ມເຮົາກໍເອົາໄປຕາກ.